ཡ་ཇུ་ལེ། ཏེ་ནེ་ངའི་མིང་ང་བཀྲ་ཤིས་རྣམ་རྒྱལ་ཨིན་ལེ། ང་ལོ་56ཅིག་སོང་། ནེ་ང་ཨ་ཅི་ན་ཐང་ན་ཨིན། ཨ་ཅི་ན་པ་ཟེར་ཅན་ང་ཞའི་ཐང་མིང་ང་ལེ། ཏེ་ནེ་ང་ཨ་ཅི་ན་ཐང་ངི་ཆགས་རབས་ཡུལ་ལི་ཆགས་རབས་སོགས་ལ་ཙ་པིག་ཞུ་ན་ཀ་ཏོ། ཏེ་ནེ་འདི་ང་ཅི་ཡུལ་པོ་ཁྱེར་ན་མེན་ཆུ་ཚོ་ཁོ་རང་པོ་གསུམ་ཡོང་ཅན་ལེ། སྤེར་ན་ཨ་ཅི་ན་ཐང་གོ་མ་ཚུགས་ཁན་པོ་ཨ་ཅི་ན་ལུང་པ་ཨིན་ནོག། གའོ་ཁྱེར་ན་འདི་ནང་ཁུ་ག་ལུང་པ་ཡོད་དེ་ནོག། ཏོ་མ་སྔར་ལ་ཚུགས་ཁན་ནི་ཡུལ་ལོ་1000ཐལ་ཆ་ཁན་ཨིན་ནོག། ཏེ་ནེ་གཉིས་པ་ཁྱེར་ན་ཨི་ཨ་ཅི་ན་ཐང་ཨིན་ནོག། ཨིན་ན་གོང་མ་ཐང་ཞུ་ཡོད་ནོག། ཨ་ཅི་ན་ཐང་གོང་མ་ཞུ་ཡོད་ནོག། ཨ་ཅི་ན་ཐང་ཁོ་རང་པོ་ལོ་ཧ་ལམ་300སོང་སེ་ནོག། ཏེ་ཀ་ན་ཡང་ཆུ་ཚོ་ཅིག་ཅིག་ང་ཅི་ཨི་ངོས་ཕྱོགས་ལ་གྲོག་པོའི་ཨ་ངོས་ཕྱོགས་ཕར་ཁེ་ཀ་ཡོད་ཡོག་མ་ཐང་ཞུ་ཡོད་ནོག་ལེ། ཏེ་ནེ་ཡུལ་པོ་མེན་ཆུ་ཚོ་གསུམ་ཨིན་ནོག། ཏེ་ནེ་ཨི་ལུང་པ་ད་ཁོ་མ་ན་སྔར་ལ་ལོ་1000སྔར་ལ་སྐྱོད་པ་སང་ཅང་ལོ་རྒྱུས་ཤིག་ཆེན་མོ་མི་འདུག། ཏེ་ན་དགོན་པ་མ་རྩ་ཅན་ཅིག་བཞུགས་སེ་ཡོད་ནོག། ཏེ་དགོན་པའི་ཧི་སབ་བི་ཀ་ཞུ་ན་ནེ་ང་ཏང་ཝན་ལེ་11མཇལ་ཇོ་བག་དར་སྐྱབས་པའི་དུས་ལ་ཝན་ལེ་11མཇལ་བཞེངས་སེ་སྟིང་པོ་ན་ཏེ་ཟོག་ལྷག་མ་རེ་ག། ཏེ་ནེ་ཨི་ང་ཏི་ཨ་ཅི་ན་དགོན་པའི་11མཇལ་གུན་བཞེངས་སེ་དགོན་པ་ཚུགས་པིན་ཞུ་ཁན་པོ་སོང་པ་སང་ཧ་ལམ་ལོ་1000ཙོགས་ཤིག་དགོན་པ་བ་ཆ་རུག། ཏེ་ནེ་ཏེ་ཀ་ན་ཨི་ཨ་ཅི་ན་ཐང་པོ་ཨི་ཨ་ཅི་ན་ཐང་པོ་ཁྱེར་ན་ང་ཏང་ལ་དྭགས་སི་རྒྱལ་པོ་ཚེ་དབང་རྣམ་རྒྱལ་ལ་དྭགས་སི་རྒྱལ་རབས་སི་ནང་ཚེ་དབང་རྣམ་རྒྱལ་རྒྱལ་པོ་གཉིས་ཡོང་ཅན། གཉིས་པའོ་ཚེ་དབང་རྣམ་རྒྱལ་གཉིས་པའོ་གའོ་ཁྱེར་ན་ལ་དྭགས་སི་ཀ་1761ན་བཏང་སེ་1780ཚུགས་པ་དབང་ཧྲུལ་ཁན་ནོག་ལ་དྭགས་སི་ཀ། ཁོང་ངི་སྐུ་དུས་ལ་ཏེ་ནེ་ང་ཏང་ལ་དྭགས་ནང་ཤི་གར་སྐར་རྡོའི་པཱཊ་ཁ་ཅིག་ཤི་གར་སྐར་རྡོ་ང་ཏང་ཨི་ཧ་ནུ་ན་ང་ཏང་ཆོར་བད་ལ་སྐྱབས་ཆ་ན་ཆོར་བད་ཟེར་ཁན་ནི་ཇ་ག་རེ་ཡོད་དོ་ནོག། ཁ་པུ་ལུ་ཟེར་ཁན་རེ། ཏེ་གུན་ན་དམག་ཆང་ངན་ཆུང་ངུན་རེ་ཆེ་དུས་ལ། ཏེ་ནེ་ང་ཏང་འོ་དེ་ནང་མཁར་ཁ་ཅིག་ཆོར་བད་དི་མཁར་གུན་ལ་དྭགས་རྒྱལ་པོའི་ཡོག་ག་ཡོད་ཁན་ནོག། ཨིན་ནའང་ལ་དྭགས་རྒྱལ་པོ་ཐག་རིང་སོང་ཏེ་ཙ་ན་ལམ་མེད། ཁོང་སླེབས་མ་ཐུབ་པ་སང་ཨ་ན་ཡང་ཅོ་རེ་ཡིས་ཏེ་མཁར་གུན་ནི་ཀ་བདག་བཟུམ་རྒྱབ་བེ་ཙོགས་སོང་པ་ཏེ་དུས་ལ། ཏེ་ནེ་ཨིན་ན་དམག་ཁྱེར་ཁན་ནོག། ལ་དྭགས་རྒྱལ་པོའི་མཁར་པོའི་ཀ་ཡང་ཨ་ན་ཁོང་ངི་ཅོ་རེ་ཡིས་བདག་བཟུམ་རྒྱབ་སེ་ཡོད་པ་སང་། དམག་གོ་ང་ཏང་ཨ་ཡུ་བཀའ་བློན་ཚེ་དབང་བསོད་ནམས་དཔལ་འབར་ས་ལེ་དམག་སལ་ཁན་ནོག། དམག་བཏང་སེ་ཏེ་ནེ་ཁོང་མ་ན་མཁར་རི་ཀྲིག་ན་འཛེགས་སེ་སོང་སེ་མི་ཅིག་སད་པ་ཉན་ནེ་ཏེ་མཁར་པོ་ཡང་ལོག་སེ་ང་ཏང་ལ་དྭགས་རྒྱལ་པོ་ནན་ཉན་ཁན་ནོག། རྒྱལ་པོ་ཚེ་དབང་རྣམ་རྒྱལ་ལ་སོང་པ་ཁོང་ང་མ་ན་ཨི་ནམ་ཅིག་ང་ཏང་སོལ་ཌ་ཞིག་ཅི་བཏང་དགོས་ཤ་རག་བསམ་པ། ཏེ་ཐང་པོ་ཚང་མ་ན་སྟོང་པ་ཙོགས་ཅང་ཆུ་ཕིང་སེ་མེད་པ་ཐང་སྟོང་ཅིག་མཐོང་པ་སང་། ཏེ་ནེ་ཏེ་ཀ་ང་ཏང་ལ་དྭགས་ཤམ་ཕྱོགས་སི་མི་ཚང་མ་ཧ་ལ་ཁྱོངས་སེ་ཁོང་ང་ཆུ་ཕིང་སེ་ཏེ་ཡུལ་པོ་བཙུགས་སེ་ཁོང་ང་སལ་ཁན་ནོག། དོ་འདུག་ང་ཏང་1779འཁོར་ལ་ནོག། 1779འཁོར་ལ་རྒྱལ་པོ་ཚེ་དབང་རྣམ་རྒྱལ་ལིས་ཨ་ཡུ་བཀའ་བློན་ལ་སོལ་ཌ་ལ་སལ་ཁན་ནོག། ཉེ་རང་འདི་ཀ་ཁོ་ཅོ་ཟེར་རེ་ནེ་ཏེ་རྒྱལ་པོའི་བཀའ་ཤོག་ང་ཏང་ག་ན་ཏེ་ཁོ་ཐོབ་བེ་ནོག་ཟེར་ན་ཁ་ཏོ། ཕྱང་དགོན་པའི་ང་ཏང་གཏེར་མཛོད་དེ་ནང་ཡོད་དེ་ནོག། ཏེ་རི་ཀཱརཌ་ཚང་མ་ཕྱང་དགོན་པ་ན་ཙལ་ལེ་ཕིང་ཉན་ཆ་ཙལ་ལེ་ཁྱོངས་སང་འདུག། ཏེ་ཧེ་ས་བི་ཀ་ཞུས་སེ་ཨིན། ཏེ་ནེ་ཁོང་ཨ་ཡུ་བཀའ་བློན་ལ་སལ་ལེ་བོས་པ་1779ནང་སལ་ཙོགས། 1812སི་ནང་ང་1812ལི་ནང་ང་ཏེ་ནེ་ཨ་ཡུ་བཀའ་བློན་ནི་ཁོ་རང་ཚེ་དབང་བསོད་ནམས་དཔལ་འབར་མེན་པ་ཁོའི་ཕྲུ་གུའི་དུས་སླེབས་སེ་ནོག། ད་ཏེ་ཙ་ན་ལེ་ཚེ་དབང་ཁོང་ངི་བུ་ཚས་ཏེ་ནེ་ངའི་སྐུ་གཤེགས་ཨ་མའི་དོན་ལ་ཟེར་འདུག། ཨ་མ་གྲོངས་སེ་ན་ཕྱང་དགོན་པ་རིན་ཆེན་གཉིས་པ་ཟེར་ན་ང་ཏང་དངུལ་ལ་ཟེར་རེ་ནོག། རིན་ཆེན་དང་པོ་གསེར་ཨིན་ཁན་ནོག། རིན་ཆེན་གཉིས་པ་དངུལ། དངུལ་ལི་སྤྱན་རས་གཟིགས་ཅིག་བཞེངས་སེ་ཡོད་ཞུ་ནོག། དངུལ་ལི་སྤྱན་རས་གཟིགས་པོ་དག་ས་ཕྱང་དགོན་པའི་11མཇལ་པོ་ཨིན་ཁན་ནོག། ཏེ་མཆོད་མེ་དོན་ལ་ཁྱེད་ཏང་འདི་ཀ་ཙམ་ཚུགས་ནང་ཚུགས། དར་གོ་ལྷ་མོ་ཚུགས་པ་ཟེར་རེ་འདུག། དར་གོའི་མདུན་སྒང་ཚུགས་པ་གྲོང་པ་ཙམ་ཚུགས་ནང་ཁྱེད་ཅག་ཏེ་དངུལ་ལི་11མཇལ་པོ་མཆོད་མེ་ཁྱེར། ང་དུ་མི་དགོས། ཁྱེད་ཏང་སུ་གྲོང་པ་ཙམ་ཚུགས་ནང་མཆོད་མེ་བསྡུས་སེ་གཙུག་གུ་མ་རི་ང་ཏང་གཙུག་གུ་བསྡུས་སེ་མཆོད་མེ་ཕིངས་སེ་ཕྱང་དགོན་པ་ཁོང་ངི་དོན་ལ་ཁྱེར་ཟེར་རེ་1812སི་ནང་ནེ་ཡང་འདི་མི་ས་ག་ས་ལེ་ཡང་བཀའ་ཤོག་བྲིས་མཛད་ཙོགས། སུ་ཡང་འདི་ཀ་ཁོ་ཅོ་མི་ཉན། ཉམ་པོ་ཉམ་པོ་འདི་ཡུལ་པི་ཀ་ཚུགས་ཁན་ཚང་མ་ཏེ་ཙ་ན་སེ་རྒྱལ་པོའི་ཁྲལ་ཐུད་ཅི་ཚང་མ་མ་ན་མ་བིན། ཡ་འདི་ངོས་ལ་ཤར་ཕྱོགས་ལ་སྐྱུར་བུ་ཅན་ཡོད་དོ་ནོག། སྐྱུར་བུ་ཅན་ཚུགས་པ་ཉམ་ཟ་ཉམ་འཐུང་ཨིན་རི། མ་ལབ་དེ་རི་ཚང་ནང་ཅི་ཁྱོང་ནང་ཤིང་ཁྱོང་ནང་ས་ཆུ་ཅི་ཁྱོང་ནང་འགྲིག་ཅན། ཐུར་ཕྱོགས་ལ་ད་ཧ་ནུ་པི་རི་ཡོད་ཡུལ་ཡོད་དེ་ཚང་མ་ཉམ་ཟ་ཉམ་འཐུང་ཨིན། ཉམ་པོ་ཉམ་པོ་དེ་ཕར་ཁ་ཕྱོགས་ལ་ང་ཏང་ཅིག་ཏན་པི་རི་ཨིན་ནོག། དེ་གང་ཁྱེད་ཏང་ཉི་མ་ཚེ་རེ་ར་ལུག་འཚོ་བ་ཁྱེར་རེ་ཕི་ཏོ་བ་ཁུར་ཅིག་ར་རྫིས་ཁུར་རེ་ཁྱོང་ནང་དོ་ཚག་ཆོག་པ་ཨིན་ཟེར་རེ་རྒྱལ་པོའི་བཀའ་ཤོག་ཡོད་དེ་ནོག། དོ་ཙོགས་ཤིག་དེ་ཡུལ་པོ་དེ་ནེ་ཚུགས་སེ་ནོག་ལེ། གོ་མ་གོ་མ་དེ་ནེ་གྲོང་པ་བདུན་ཙོགས་ཤིག་ཚུགས་ས་ནོག། ད་དེ་ཀ་ཡུལ་ཚུགས་པ་ག་ན་ག་ན་ཡོང་ཟེར་པ། གྲོང་པ་ཁ་ཅིག་དཔེར་ན་ང་ཅ་རང་ཨ་ཅི་ན་པང་འདི་ན་ལུང་པའི་ཡང་ཡོད་ཁན་ནི་ནོག། ལུང་པའི་ཡང་ན་འདི་ཀ་ཡོང་སེ་ཚུགས་སོག། དེ་ནས་དག་ས་ཐང་པ་ངོ་ནི་ནོག། གོ་མ་ཚུགས་ཁན་ཐང་པ་ཟེར་ཁན་ངོ་ཅིག་ཏན་ན་སྐྱོད་པིན་ཟེར་ནོག། ཅིག་ཏན་ན། ཅིག་ཏན་ན་ཡོང་སེ་འདི་ཀ་ཚུགས་ཁན་ནོག། དེ་ན་ཙོགས་ལ་ཡང་གྲོང་པ་བདུན་ཡོད། ཁོ་ལི་པ་ཟེར་ཁན་ཡོད། དེ་ཆོལ་དན་པ་ཟེར་ཁན་ཡོད། སུ་ཀེ་པ་ཟེར་ཁན་ཡོད། ཁྲོ་ཐོག་པ་ཟེར་ཁན་ཡོད། དེ་བདུན་པོ་གོ་མ་ཚུགས་ཁན་ནོག། དེ་འདྲ་ས་ཀུ་ལེ་ཀུ་ལེ་གྲོང་པ་མང་པོ་སོང་སེ། དེ་ནས་གྲོང་པ་70ཙོགས་ཤིག་ང་ཏང་སོང་སེ་ཡོད་དེ་ནོག། ཨ་ངོ་སི་ཡོག་མ་ཐང་པི་ཀ་ང་ཏང་གྲོང་པ་15་20ཙོགས་ཤིག་མུས་ལིམ་ཚུགས་སེ་ཡོད། དེ་ཀ་གྲོང་པ་ལྔ་ཙོགས་ཤིག་ང་ཏང་བུ་དིས་ཡོད། དེ་ནས་ཊོ་ཊལ་ལི་ང་ཏང་གྲོང་པ་མ་ན་8090ཙོགས་ཤིག་དག་ས་ཡུལ་པི་ཀ་སོང་སེ་ཡོད་དེ་ནོག། ཇུ་ལེ། ཀ་ས་ལེ། དེ་ང་ཏང་ཉེ་རང་མ་ཞལ་ཏ་མ་ན་རྒྱས་པ་མོལ་ལ་མཛད་རྒྱུ་ཐུགས་རྗེ་ཆེ། དེ་ང་ཏི་ཡུལ་ལི་ས་གཞི་ཆགས་ཚུལ་བོ་ག་འདི་ཡིན་ནོག་ལེ། ང་ཏང་ཅི་ཡར་བརྟེན་ནས་ཆགས་སེ།